ဒီလိုပဲဆွဲထားတတ်တာတညတဲ့ရောက်လာတဲ့လူချင်းအတူတူငါဘယ်လိုလုပ်သိမှာလဲရာဇသန်ဒီမှာနေရဆိုတာငါကူးမှသိတာဟင်တကယ်အော်ညို့ငါလည်းပြောလို့ဘာရမှာမဟုတ်လို့လဲပြောသမအောင်ချင်းမေကစားနေကြမဟုတ်ချို့မပါလို့ဒေါကန်နေရတယ်နဲလှချုပ်လို့ညာရင်းချင်းအိမ်မော်ခေါ်တင်လိုက်ရတဲ့ဥစ္စာဒီမနက်တော့ဘယ်လိုပြေဆုံးမှာလဲဟိုကြိုက်တဲ့မုတ်ပါလာတော့မသိပါဘူးဗျာဆရာမာထားလို့ကျွန်တော်ဒီမှာမုတ်တွေလာပို့ပါပြီမောင်ချောအမလီမုတ်ချုပ်မုတ်ချုပ်ကောင်းလိုက်တာကျေးဇူးတင်တာမောင်ဝင်းမြင့်ရဲ့ကြီးမေရလေမနဲ့မိုးလင်းလာရင်ကော်ဖီနဲ့မုတ်ချုပ်လေးနဲ့စားလိုက်တောက်လိုက်ရမှာတနေ့လုံးနေသားထိုင်သားရှိတာဟုတ်ကဲ့ပါဟိုလူတကူအကြိုက်တမျိုးပဲပေါ့ဗျာอ๋อกูยูมีมีเสียชีติเอโหเสียอ่ะสกาแม่ๆเปล่าไม่จ่ายอูเว้ยกูโหลเว้ยกูโหลรู้มาท่ารู้ป่ะมะลิปะชุบตัวตะมู้ออกแต่มาตะณีกงตะณีกันตุตุเนี่ยแม่ဥษาสกาเล่มาไม่เปล่าบลาดองเปิ้มกองไล่พี่รอกูยูวินเนี่ยบายเปล่าได้สู่ได้สว่าปะชุบเปลี่ยนไม่เปล่าป่าวเนาะไม่ติอ่ะลีติอ่ะเจซุดาอ๋อตินดีแกบาเรเมียติจินเนี่ยแหละปะชุบเยနောက်ဆိုရင်လေမတိကျင်ပါဘူးဆိုရင်တော့မှတိလာရမှာပဲဟာ哦ရာဇသန်စကားများတာမကြိုက်ဘူးဆိုရလဲတိရသားနဲ့အဲ့ဒါတော့အမှန်ပဲဗျဆရာကစီကံတစ်ခုကိုချပြီဆိုလို့ရှိရင်လည်းအခါမပြင်တတ်ဘူးတော့တတိလည်းမပေးဘူးမှားပြီဆိုလို့ရှိရင်လည်းအပြစ်ပဲတန်းပေးတာဒုက္ခပါပဲပချုံးကဘာပြောရသေးလို့လဲဘာမှတော့မမေးရသေးဘူးတက်နေရဲ့ပုံမှားရဲ့ကြောက်စရာကြီးပချုံးနေပါတိကျင်နေလေဆိုတော့ငါတိရနော်အဲ့ဆိုကြီးမပဲမိပီတိမောင်ဝင်းမြေဟွာလေးဒီအိမ်ကိုမင်းဆရာကလေချစ်သူကောင်မလေးပါရခေါ်လာတွေ့ဘူးလားဟိုအဲ့လိုမျိုးတော့မရှိပါဘူးတခါတလေညဘက်ဒင်နာတွေပါရသွားရင်တော့အတွဲတွေပါတော့ပါလာတတ်တယ်သူတို့ညဘက်စားတာတောက်တာကင်တာတွေ့တာတော့ကျွန်တော်ညာရင်းချင်းပဲရှင်းပြရတာပေါ့လေ။တခါတော့ကလည်းရေခဲတက်တာထဲမှာဝက်တ िश ူကြံခဲ့တာရယ်။နောက်ရေတံဘူးမှာနှခမ်းနေပေနေလို့ဆိုပြီးတော့ဆရာဗျာရေခဲတက်တာကြီးပါတွန်းလဲပလိုက်ရော။ကျွန်တော်မှလည်းဆရာတခါသေးတော့ထွက်ရင်လေဘာလို့လုံးဝမှန်းတော့မသိဘူး။ယူကျင်စိတ်အောင်ပေါ့တယ်။အာအလုတ်ထဲမှာယာရုမြင့်တဲ့နေရာမှာဆိုမင်းကလေးတွေမှထားတာကိုချုပ်။ဒါဆိုကိုယ်ပိုင်နဲ့ချားလုတ်တခုမှာ။ဘာတို့မှမဟုတ်လို့လေ။အဲ့တတိယလည်းမင်းလုတ်ထွက်သွားမှာစိုးရိမ်နေတာ။ငါအခန့်ပေးထားတာပဲ။ပြောလိုက်ပေါ့။လုတ်တခုမှာထွက်လိုက်ဝင်လိုက်လို့အောင်။မင်းအဲ့လူတွေကိုဘာထင်နေလဲ။ဒါဆိုပချုပ်ကကိုယ်နဲ့မလိုက်ရအောင်လား။လိုက်ရအောင ဒါဒီနေရာတော့ငါပြင်ဆင်ကောင်းလေးတယ်လိုရတာရှင်ခွန်းတော့ဟုတ်ဟုတ်လားဒီလိုကနေဒီဘာမှထားရင်ဟင်အပချုံလေသူ့ဘာသူလွတ်လွတ်လပ်လပ်စားချင်လို့နေမှာပေါ့နင်းကလေတောင်တောင်အီတွေတိတ်တွေ့ရပဲဝမ်းချင်းစက်နေတာလည်းမဟုတ်ဘူးကိုကူစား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 ပချုပ်
ဘာလုပ်နေရလဲဒီနေ့စားပြီးတော့ပချုပ်ကိုယ်တိုင်ဟင်းချက်မလို့လေဟမ်တောက်ထိတောက်တယ်ဘာစကားကြီးပြောနေတာပချုပ်ရဲ့ဟိုးဟိုးပချုပ်ကိုယ်တိုင်ချက်ကျွေးခြင်းလို့ပါဟမ်ဟုတ်မှလည်းလို့ပါပချုပ်ရဲ့ညီဘယ်တော့ဟင်းကောင်းကောင်းချက်ဘူးလို့လေစိတ်မပူပါနဲ့ကြီးမေပချုပ်ချက်နီးပြုတ်နီးမုတ်လုံးနီးအကုန်လုံးလေးလာထားပြီးွားကြီးဟမ်我好也拿不对吧အချုပ်ကိုတောက်ခေါ်လိုက်အောင်မနော်တောက်ခေါ်တာကိုကိုထမင်းစားလို့ရပြီအချုပ်အားလုံးအစင်းသိပြင်ပေးထားတယ်မစားတော့ဘူးပြင်ပါမယ်စားလိုက်တော့လုံးနေပါလေတော့ပချုပ်ရေရာဇဒန်လေညှိချက်ထားတာလေနတ်တုတ်တာသမျှကောင်းနေပါစေသူကြိုက်မှာမဟုတ်ဘူးပူတီကြတခုပါလေညီဘလောက်ပဲကောင်းအောင်လုပ်လို့အမှတ်ပြည့်မရနိုင်ဘူးဆိုတာကျွန်တော်ကားမင်းနဲ့တက်ကြိတ်မိသွားတာရိုးကြိတ်သွားပြီနော်သူတို့ပြအာဟယ်လိုအီဂျီရောမဖြစ်နိုင်နိုင်မပြောပါနဲ့ဗျာနော်ခမားတက်လာတာမြင်နေကွာလေကျွန်တော်ဘရိတ်ကိုနင်းလိုက်တာဗျာတရားခမားဘော်ရီနဲ့ဒီဘောနဲ့ဘုံကိုဖြည့်ပြီးတော့မှခမားနောက်ကိုလန်သွားတယ်အဲ့အချိန်ကြမှာကျွန်တော်ဘရိတ်အုပ်တယ်ဆိုတော့ခမားကိုတက်ကြိတ်လောက်တဲ့အချိန်မှာမဖြစ်နိုင်ဘူးဆိုတော့တေးကြတယ်ဗျာအော်ခမားလေဗျာကျွန်တော်တကယ်ကားမင်းနဲ့တက်ကြိတ်မိတာဗျာကျွန်တော်ခမားကိုလိန်ကြလားဗျာအာငါကားမောင်းခဲ့တဲ့တန်တန်လည်းမနှဲတော့ပါဘူးကွာနော်ဘာဖြစ်ဘလို့ဖြစ်နိုင်နေဆိုတာအကောင်းကောင်းသိပါတယ်ခ
ขมยาดอลุนเลยพี่เนาะอ้าวเชียวไปพี่เนี่ยตัวปะชุดโรงงานเนี่ยได้มีลุเสี่ยงปูมาพี่แม่ทีเนี่ยฮะเสี่ยงปูมันรู้เปล่ากูที่ก่อนเอเยสัยปูหลังใหญ่เนี่ยไม่ไหวละเปล่านะดิวะพี่มาเจอว่าพี่มาไม่ถึงปูน่ะไม่ใส่แม่วินปูบาบาเนี่ยกว่าเฮียเมียน่ะดิวซังลงเองแกมียามมาลงว่าดีใจนี่เป็นสังหารอยู่อีซีเล่มนะดาวมหงส์งาซ้อนอยู่รู้ข้อแล้ว นี่เลยว่าเราดีขอเดี๋ยวมาลุ้นเลยว่าวันที่มาพี่เลยนี่ไหนเราจะมาเนี่ยเชื่อตู้สังหารเราไปเลยมันแน่นอนเลยแน่นอนมั้งยังไม่แน่เลยที่กองดีน้ำมาดีลุ้นลูกสาวเนี่ยจ้าเยอะอยู่กับสังหารเราอยู่แล้วเลือดจ้ะเนาะเอาตัวเลยกว่า เจ้าตัวเป็นงานยาอันนี้ยาวมาไหมกลุ่มเส้นมีว่าหรอเจ้าตัวเชื่อเจ้าก้าวเดินเลยตอนนี้ฉันไม่เป็นลูกค้าเลยเพราะฉันไม่ว่าเรื่องเราดีอ่ะยาสุดท้ายเราลืมอยู่ในตู้สิ่งนี้ไม่เอาทุเรศสงสารนี่ผมมาไม่รู้กันฮะเข้าไปดิถ้าสุดท้ายไม่เป็นลูกไม่ติดใจยาต่อมาเว้ยดิไม่แน่งานเลยเจ้าว่าสิ่งนี้ พี่อ๋อทำไมยังแค่นั้นเลยช่วยได้ได้มูมูสวยพี่เนี่ยดูอยากทำมาดูคนอะไรเชียงคานไหมแค่มาอ๋อไอ้ดามพี่อ๋อสิบปีพี่อ๋อตั้งหลายปีแล้วไม่ตั้งหลายปีกูมาตั้งหลายปีมาช่วยได้ไหมนี่ทำไมชีเนาะตั้งแต่เราจะทำมาสามปีแล้วปีนี้ยี่สิบแปดแล้วช่วยได้เชียงคานไหมพี่อ๋อแค่ทุกข์ใจจุนนายเอาลาไปดูเจ้าสุดเลย ฉันน่ะก็ชอบด้วยจ้ะได้ใส่เนาะมาเที่ยวดีป่ะป่าเลยน้าไม่น่าเอาเช่าไรเนี่ยหรือไม่ซื้อซื้อจังอ่ะไม่เข้าเบาอ่ะลูกไรเนี่ยลูกฟูรู้ใช่ไหมชอบกับใครมั้งอ่ะเราเรารู้แก่แค่ตาป่าเนาะอ๋อคือว่าชอบอะไรดีอ่ะสามอ่ะสาวหรอที่คู่สาวอะไรต้องฉันใส่กับชื่อเลยล่ะพี่อ๋อหน้าพี่ขอทารุณฟังต่อด้วยยังไงต้องสาวไว้หนูก่อนแล้วเขาจะมาไล่สาว Thank you.
Go. Uya. Piane, mana ujang? Piang, go na tu piang meli. Shimshou. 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 看，睡不着。不，哈喽，大雷。阿秋，一到了，你跟我没话听呢，没跟你接屁。 没有俺表叔上校他了，你都收到某某不？不巧，不巧，俺好像没听到吧？哈，赶紧记录没得，没有钱了，第二嘛，我挂。这个话过完，现在拿了对面妹妹，我来慢慢听了吧？不要，哥哥哪里干的嘛？好了，没有俺，我先没到这铺路听。俺爸妈讲了，我们讲了，俺是问啥子呀？俺讲不了的。你怎么？没有俺，我得听见你了。 你谁听我？我不老是对的，叫啊！哦，我过过过过来嘛，可能，我当然有理你的。没有你就靠我，没有电费卡了，现在。那叫谁的嘛？先来来，过来过过来。叫谁噻？你好，姓啥呢？ 没事，听嘛。啊，俺老张，俺老想骗你了啊！哎，姐。小王婆。没事。
ောက်တော့မင်းဟိုကုံနေမှာလက်ထောက်စည်းနေမလို့ချင်လို့ဆိုလို့ရှိရင်ရွှေတော်ကြားထဲမှာအသိစိတ်တိုင်းဆိုင်ရှိတယ်။ဒီမှာလောက်ရတော့အချို့ကဘုဆိုင်မှာတဲ့လိုက်။မြောင်စီမှာလို့။အဲ့ဒီဘက်ပိုင်းကတော့ငါတယောက်တည်းဆိုရင်တော့လုပ်ဖို့အစီအစဉ်မရှိပါဘူး။မိအပြောကောင်းတာနဲ့ပဲ။စမ်းကြည့်မယ်ဆိုပြီးခြေလမ်းစားလိုက်တာ။ဂျန်တဲ့ဘိုင်းကတော့ကိုယ်တိုင်ပဲဦးစီးနေခဲ့တာ။အဲ့ဒီဘက်ပိုင်းမှာမိကိုလွှဲထားတယ်။မင်းသူ့စကားကိုတော့နားထောင်ပါလား။အမိုင်မင်းစိတ်ဝင်စားရအောင်ကိုပိုင်ဆိုင်လေးတို့ကတော့ထောက်ပြပါတော့မရပြရနဲ့အတော်ပဲမင်းကြိုးစားလေငါအကြောင်းကိစ္စတချို့မမယူတော်သိတာမှာအခုမင်းကပြောပြမေးဆိုတာနောက်ခါမှငါမရှင်းကြဘူးမချုပ်ကဘာရှုံနေလဲမင်းကောပြန်မမေးနဲ့ချစ်တယ်ဆိုတာငါမုန်းခဲ့ဘူးလေမင်းတို့ပေါ်မှာစာနာကြည့်ဖို့ကြိုးစားခဲ့ပါသေးတယ်ဒါမဲ့အကောင်းမမြင်အထင်မကြီးွားတာသမားဖြစ်ရှိနေကြဒီနေ့ဒီပဲ။ဟာငငယ်ရခြေတယ်လို့ပြောရင်တိတ်တဘောကြတာ။ကောင်းမလေးတွေဂယူးဆိုင်ပြရင်ငါကွဆိုပြီးမန်တက်ခဲ့ဦးရဲ့ကောင်။ဒါမဲ့ကြားတော့လေအဲ့ဒါယူယွန်းလာ။အဲ့ဒီချိန်မှာမင်းမေရဲ့တစ်ဖက်သက်စူးစမ်းမှုတွေဟာငါအသားပေါ်တစ်ချက်ချင်းစီကျနေတယ်ဓာတ်ခုတ်ရည်လိုပဲမင်းတို့ငါအိမ်မှာလာထားသွားတာငါ overseas ကနေကြောင်းတက်ပြီးပြန်လာတော့မင်းက၄နှစ်သမီးပဲရှိသေးတာမင်းနဲ့မင်းအမေကိုငါဘလောက်ယွန်လဲဆိုလို့ရှိရင်မင်းပေါ်တန်ရုံးစင်ရှိနေတယ်ငါအမေဟာမင်းကိုရက်ဆက်ရကောင်းလားဆိုပြီးငါတနှစ်တတိစကားမပြောခဲ့နောက်နှစ်ဝက်လောက်မှာငါမေဆုံးသွားတယ်မင်းမေဆုံးတော့နှစ်မျိုးခံစားရကောင်းမှမသိအောင်ဟောရင်လည်းမထ
ที่ไก่ขันสาเกียร์เลยเอ้อมันเดียร์อยู่ไปช่วยไปเจ้าเจ้ากูไม่อยากมาลูกกูไปด้วยเลยไอ้พี่ของอาพี่กูหลุดแล้ว โยชนาลุยงอยู่ไม่เอาดอกยังมาช่วยเขาเพราะว่ากลีกกระซ่าจะมาบุกกว่าลุยเอลุพี่ลาลุยเชนตั้งย้อนสิ่งสุราเราพี่ได้จ้าเราไปทำให้เชนนี่ยังไม่มาบีดามีเนี่ยมาจะเชื่อมีดันท้องเชนนี่เลยสุรุเชนเลยเมียอะไรเชื่อถือเป็นสิ่งพี่นี่เลยตัวเจ้ายังว่าบ้ามาดูแต่เปลี่ยนเลยมาบ่ มาสูรุษเองอ่ะพี่กูนี่แหละมาไม่ช่วยกูอ่ะมีเอ้อุบิเขามาคิมใส่เป็นเนี่ยอ่ะบัวทุเรียทุเรียเจ้าอ่ะกูเรียนชาวพี่แก่ละอ่ะเรื่องงานกูยากทุเรียเนี่ยไอ้เราไม่มามาหน้าชีเลยสิไม่ชกซับมาเช่าที่บ้านกูก็แล้วถ้าบ้านเราเงี้ยมาทุเรียไปกูก็ไม่เปลี่ยวหรอกปะ ก็หน่อยบอกอะคูดีใจสูรุษเองเลยแล้วเท่าเสียงเงี้ยบัวนี่แต่พี่ไปยารู้ตะปูไปสิละอะคูรอเสียรอมีสิมาเอ็กซ์เพรียนยาวนี่แหละตู้เล่าออกมาเล่าออกมาสิว่าตู้อ๋อจะอ่านเอากันนี่นี่ตู้เปล่าเราหน้ากันบุไปสิละไม่ชอบกูก็เล่ามาไปเล่าเช่นนี้ชื่อพี่ชอบไม่ อ่าพอวิ่งได้กาชิเมลูเทนโลบ้าบอกไปถ้าเบียร์ไม่สาดีถ้ามาสาดีเสนาได้ก้องนี่ Thank you.